ሰላመትና ትብጻሕኩም፣ እትረይ መቅረብ እንድጋኩም በርናምጅና ታብዕ ለህሌኩም ሓይሳም መተቕበለት ቴሌቪዝዮን ኤርትርያ እንዳትለይኮ ኣኽባር ቀድም እግልኩም እሰልፌ ለዓባይ ኣርእሱም። ሓረስቶት እግል ከረም እግል ልዳለው ሊካት ቀደመት። እብ 45 ሰነት ጀራይም አባይ ዲብ አስመራ ወድዋራ። እብ ሰበት አያዲን ለቡ ጨዋ አትፋዝዖት ገብአ። እትፋቅየት አብጠሮት ዘብጥ ሊብያ ትትከየድ። ርኢስ አፍጋኒስታን ካልእ ዶሉ ተዓወታ። ትርክ እት ሱርያ ለባ ቅወት ዐስከርየት ተአደቅብ። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ሓረስቶት መዳሊቶም እግል ከረም አጊድ እግል ለአትምሞ ሓክም አቅሊም ግብለት አሰይድ ሀብተአብ ተስፋጽዮን ምስል ሓረስቶት 43 እዳራት ደዋይሕ ሙዴርየት መንደፈራ ወድዋርዋ እታ ወደዩ ህድግ አትፋቀደ። አሰይድ ሀብተአብ ምን ዮም 11 እስክ 19 ፌብራይር ዲብ ድዋራት ምስል ሓረስቶት ዲበ ወደዩ ህድግ ቀደም ከረም ሓረስቶት በራምጃት ሐርሶም እብ ዓመት ሕፍዘት ማይ ወትርበት አጥፍሖት አርድ ሐርስ ወአሽፈሮቱ ሄኔ እብ ፍንቲት እግል ለአትምሞ ክምሰል ቦም ሸርሐ። ዲብ ሐልፈት ከረም ሀረሞ ዲብ እተይ ደረር ክም አጅራ እንደ ሐበረ አሰይድ ሀብተአብ፣ ሓረስቶት እግል ዳፍዖት ዲብ ግርሆም ባደሎት ዘርእ እግል ሊደው ወአርዶም እብ ዋጅብ እግል ለዐሽጎ ወልታብዖ ሐቆ ለአትፋቀደ፣ ሓረስቶት ጎማት ሰን ምህነት ለረክበ እበ አርድየት እግል ትጥፋሕ ለፈግራ በርናምጅ ክም ሀለ ሐበረ። ሙዲር ዓም ፈረዕ ሐርስ ወአርድ አሰይድ የማነ አባይ እብ ጀሀቱ፣ እተይ ሐርስ እግል ልዕቤ ምን ሒን ሐርስ አስክ ለእቴ እብ ሰበት ለእግል ልግባእ ለቡ አግቡይ ዕልሚ ተውዴሕ ሐቆ ለሀባ፣ መትነፈዖት ሽፍር ጠቢዐት ዲብ ዳፍዖት ሀረሞ ወበርከት እተይ ምህም ሰበት ቱ እግል ለአተላሌ አትፋቀደ። በቃዓቱ ለኢተአከደት ድድ ሀረሞ ወባልዒን ላቱ አድውየት ወሽፍር ስናዐት ወመትነፈዖት ሽላሕ ወክስሐ ትርበት ሰበት ሰብብ፣ ሓረስቶት ምን መትነፈዖት እግል ልጀመሎ እንደ አትፋቀደ አሰይድ የማነ አባይ፣ ሓረስቶት ዘርእ ወጂብ እቡ እግል ልትነፈዖ መክረ። መሽተርከት እብ ጀሀቶም፣ ሰዳይት ሰብ ምህነት እግል ትግባእ እግሎም፣ ዲብ አግቡይ ዘርኦም እግል ልደገጎ ወእብ ሕኩመት ለልዳለ ትራክተራት እት ኩሉ እግል ልትባጻሕ፣ ዲብ ካረሮት መዳንን ለሰደ ሓጅዝ እግል ልዳለ እግሎም ተሐሰበው። በራምጃት ፊቃዶ 45 ሰነት ጀራይም አባይ እት አስመራ ወድዋራ ዮም 19 ፌብራይር እብ ደረጀት አቅሊም ምግብ እት ወክድባ እብ ክርየት ዕንቦባ ትፈትሐ። እታ ውቁላም ሰብ ሰልጠት ሕኩመት ወጀብሀት ሸዐብ ወክድባ ወዐዙመት ለገብአት እግሎም ጋሻ ለሐድሮ ዐደት ሙዲር ሙዴርየት በሪኽ አሰይድ ተስፉ ፍስሐጽዮን እታ ለአስመዐ ከሊመት፣ ቀደም 45 ሰነት እት አስመረ ወድዋራ ለጀረ ጀራይም ኦሮት ምና እግል ሸዐብ ኤረትርያ እግል ሕርየቱ ወሕሽመቱ ለደፍዐዩ ክቡድ እስትሽሃድ ክምሰል ቱ ሐቆለ ሸርሐ፣ ሸባብ እሊ ታሪክ እብ ዋጅብ እግል ለአሙር ውድየት ምና እብ አውለውየት ዲብ ሸባብ ለረከዘው በራምጃት እግል ልግባእ ክምሰል ወጅብ ሄነ ሸርሐ። እታ አምዕል እት ሰነት 1975 ሰነት 1976 ወክድ እባ እብ ጥለግ ወሰካኪን ዴሽ ንዛም ደርግ ለትቀተለው ዝያድ 100 አስማይ አብርያእ ዲብ ልትቀረእ፣ ምን መለገት ለጀሪመት ለፈግረው ህዬ እበ እላ ርአው ሻህደው። ለበርናምጅ ጀራይም አባይ ወመሰባል ሸዐብ ኤረትርያ ለለአርኤ እብ ሕላይ ወአሽዓር ለተለ ዐለ። እስክ ዮም 22 ፌብራይር ለለአተላሌ ፊቃዶ ፊና አስመራ ወድዋራ እብ ሰሚናራት ምነ ጀሪመት ለደሕነው እበ ሀበዋ ሸሃደት ዕፈ ስወር ወራት ፈን እተ ክምሰልሁመ ቅራአት አስማይ ሸሆዳእ ናይለ አምዕል ለከምክም ቱ። መስኡል ፈርዕ ዓዳት ወርያደት አቅሊም ምግብ አሰይድ እንድርያስ አስመሮም እግል ኤሪና እተ ለሀበያ ሐብሬ፣ ለሐልፈት ለኢልትዘከር ለትመጽእ ኢልስኤ ሐቆ ለቤላ፣ ሀደፍ ለፊቃዶ ታእሪክ እግል ልስጀል ወሸባብ እግል ለአሙራ ክምሰልቱመ ሸርሐ። እት ሰነት 1975 ሰነት 1976 ዴሽ ንዛም ደርጊ እት መዲነት አስመረ ወድዋራ እት ሻርዕ ለረክበው ኤረትሪ እተ ክምሰልሁመ እት አብያት እንደ አተው እብ ረሳስ ወሰካኪን እብ አማት ለልትዐለቦ መዋጥኒን አብርያእ ክም ቃተለው ለኢልትረሳዕ ቱ። እት መዳይን ሰነይ፣ ባርንቶ፣ አቁርዳት፣ ፈህም ሸዐብ ዲብ አሀምየት መዓድን አዮዲን ለተሓበረ እቱ ጨዋ፣ አግቡይ መትነፈዖቱ ወሕፍዘት እግል ልዕበ ለአመመ አትፋዝዖት ገብአ። መስኡል ፈርዕ ውዛረት ዓፍየት አቅሊም ጋሽ ባርካ ዶክተር ሐየሎም ኪዳነ ተሀበ ሸሬሕ፣ ሕዳን አዮዲን ዲብ አዳም ወንዋይ ለሰብባ መደረት ዓፍየት ቀላል ክም ኢኮን፣ ኢራትዕ መትነፈዖት አዮዲን ሄነ እግል ቀሊል እግል ልትሳሪ ለኢቀድር ምስክና ወበራደት ዐቦት ዐቅል ክም ሰብብ እንደ ሐበረ፣ ሙጅተማዕ እግል ርሑ ወንዋዩ አዮዲን ለተሓበረ እቱ ጨዋ እብ ዋጅብ እግል ልትነፈዕ አትፋቀደ። ዲበ ፈርዕ ወኪል ዕልም ሙነት ሻብ ፉአድ መሐመድ እብ ጀህቱ፣ ንቃስ አዮዲን ዲብ አዳም ወንዋይ ሐተ መደረት ዓፍየት ክም ቡ እንደ ሐበረ፣ እብ ሰበብ ዲብ ሕፍዘት ወመትነፈዖት አዮዲን ለተሓበረ እቱ ጨዋ እባ ትትረአ ህመለ፣ ብዝሓም መዋጥኒን አሬ ሕዳን አዮዲን ገብኦ ሰበት ህለው፣ መፍርየት ለወዝዖ ወለልትነፍዖ መሻክሉ እንደ ፈህመው፣ ደማነቱ ለኢተአከደት ጨዋ ምን መትነፈዖት እግል ልትጀመሎ ትፋነ። ሙዲር ፈርዕ ትጃረት፣ ስናዐት ወመዓድን አቅሊም ጋሽ ባርካ ኮሎኔል የማነ ፍስሃየ ሄኔ፣ መጥመጦርላ ዲብ መአሰሳት አፍረየት ጨዋ ለገብእ መራቀበት፣ ዲብ አሀምየት አዮዲን ለሀላ ፈህም ለወዝዖት ወለልትነፍዖ ዲብ ዓበዮት ወመሻክል ንቃስ አዮዲን ዲብ አቅለሎት ለረከዘት ወራት እግል ትሰርገል አትፋቀዳ። ሃይበት ክዳማት እግል መትነፈዖት ለቀደሙ ጨው አዮዲን ክም ብእቱ እግል ለአክዶ ወእብ ዋጅብ እግል ለአኩቡ፣ መትነፈዖቱ ፋኢደቱ እንደ ፈህመው እብ ዋጅብ እግል ልትነፈዖ እቡ እንደ መክራ፣ ለበርናምጅ እግል ልትዓወት እብ ደረጀት አቅሊም ወሙዴርያት ለራቅባ ልጃን ክምሰል ተአሰሰያ ሸርሐ። ለመሓደረት ዲብ አሀምየት ወአክቤ አዮዲን ለተሓበረ እቱ ጨዋ ለጸንሐ እግሎም ፈሀም ክም ዐበው እንደ ሸርሐው፣ መሽተርከት መአሰሳት አፍረየት ጨዋ መራቀበት እግል ትግበአተን፣ ሄለዮት አዮዲን ዲብ ጨዋ እግል ትትአከድ ህይ መታብዐት ሰብ ምህነት እግል ትግባእ ለልብል ረአይ ቀደመው። እት ገበይ ነፋሲት ባጽዕ ገብእ ለሀለ አስንዮት ገበይ ወቡንቶታት እት መዳፍዐት ብቆት ወመድረታ ዶር ዐቢ ክምሰል ቡ፣ እባ ጽርግያ ለልትነፈዖ ሰዋጌን መካይን ሐበረው። ለረአዮም ለሀበው፣ እብ ሰበብ ከራብ ለጽርግያ እት መካይን ጀረ ለጸንሐት ብቆት ቀላል ክም ኢኮን እንደ ሸርሐው፣ ገብእ ለሀለ አትሳናይ እግለ ሙሽክለት እንደ አቅለላ፣ እት ሀወኖት ፍገሪት ክም ተህለ እግሉ ክም ደምኖ ሸርሐው። እቶም እብ ተውሳክ እት ወክድ ጊም ወጽልመት ለሰደ አሻይር ትራፊክ አትሳናይ እግል ልግበእ እቱ አትፋቀደው። እት ሸሪከት ብናእ ገደም ሙሃንድስ ዳንኤል መብራህቱ እብ ሰበት ለገብእ ለህለ ወራታት እት ሀበዩ ተውዴሕ፣ ለሸቅል ካርብ ለጸንሐ ብናእ አስነዮት፣ ጨበል ለትመለአ ኩብሪ ወመጃሪ አንደፎት አስነዮት መዳውር ክምሰል ሸምል ሐበረ። ሙሃንድስ ዳንኤል እት ደንጎባ ለኸጥ አሳስያይ ሐል እግል ልርከብ፣ ጽርግያ አፊሖት ወአሻይር ትራፊክ ክምሰል ለአትሐዜ ሸርሐ። እት አቅሊም ቅብለት በሐር ቀያሕ ገብእ ለሀለ ወራታት ነዳፈት ድዋር ለጌመም እጅትማዕ እት ዮም 16 ፌብራይር እት መዲነት ዐሰብ ገብአ። ለበርናምጅ ፈህም ወታምም መሻረከት መዕያ ሰበት ጠልብ መስኡሊን እዳራት ደዋይሕ ክም ሻርኮ እቱ ክምሰል ገብአ ለሐበራ እት ፈርዕ ውዛረት ዓፍየት መስኡል ውሕደት መዕያ ለትመርሖ ነዳፈት ድዋር አሰይድ ዐብዱሰላም ናስር፣ ፈዓልየት ቀራራት ወፊናታት ናይለ ሰነት 2019 ለገብአ ወዕላ ክምሰል ትጌመመ ሸርሐ። ለበርናምጅ አስክላ እት 71 ደገጊት ወ25 ቀወሺ ልትከደም እቡ ክም ሀላ፣ ለተርፈያ ደገጊት ሄኔ እትለ ሰነት እለ እት ፍዕል እግል ልውዓል በርናምጅ ፋግር እግሉ ክም ሀላ ለሐበረ አሰይድ ዐብዱሰላም፣ ክድመት ሕበር አሳስ ዐውቴ ክምሰልታመ አብርሃ። ሕማማት እብ ብንየት መራክዝ ዓፍየት እንደ ኢገብእ፣ እብ አድመኖት ነዳፈት ድዋር ዳፍዖቱ ክም ልትቀደር ለሐበረ መስኡል ፈርዕ ውዛረት ዓፍየት አሰይድ አሰፋው ነጋሲ እብ ጀህቱ፣ ለበርናምጅ እብ መትአያስ እንደ ትረአ ለለአደምዕ እግል ልግበእ አትፋና። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ህዬ፣ ኦሮት ምን ሀደፍ ዐማር ላቱ በርናምጅ መዓያ ለአሳሰ ነዳፈት ድዋር እተ ለትኤተነዩ ወክድ እት ፍዕል እግል ልውዓል መዓወነት መዓያ ወመሽተርከት ክምሰል ጠልብ አትፋቀደ። እት ምዴርየት ባርንቶ ማይ ወትርበት እንደ ሐፈዝካ እግል አርዘቆት ሐንቲ አርድ ለሀላ ማይ ወአደቀቦት እተይ ለአመመት ኬዋ ትገብእ ህሌት። ሙዲር ምዴርየት ባርንቶ አሰይድ አውሬልዮ ጆካሚኖ እተ ለሀበያ ሐብሬ፣ ነቲጀትለ እብ ተንዚም ወመሰባል ገብእ ለሀለ ወራታት፣ አስክላ እት እዳረት ደዋይሕ ከርካሻ ከዛን ሐዲስ ክምሰል ሸቃ ወድዋራት ብዙሕ ክምሰል ረሀ ሸርሐ። መስኡል ዐማር መስኖ ሙሃንድስ እብራሂም ዐሊ እብ ጀህቱ፣ ለእግል ስካን ደገጊት ከርካሻ፣ ቴኬናባ ወእጉሙ ምስል ንዋዮም ክዳማት እግል ተሀብ ወእግል ሐርስ መስኖ ለትሸቃ ከዛን፣ ሕኩመት 3.4 ሚልዮን ናቅፋ ክምሰል አፍገረት እግሉ፣ መዓወነት ሸዐብ ህዬ ውቅል ክምሰል ዐለት አከደ። ስካን እተ ለሀበው ረአይ፣ እተ ድዋራት ለጸንሐ መሕገዝ ማይ ሲቶ እግል አቅለሎት ለትነሰአት ምስዳር እንደ ሐመደው፣ ነቲጀት ሕፍዘት ማይ ወትርበት ፍህማማ ሰበት ህለው እበ ትወቀለት ክምሰል ከድሞ እተ አተመረው። እት ሙዴርየት ባርንቶ ምን ክፍለት ወርሕ ዲሴምበር ናይ ሰነት 2019 ለአንበተት ፊራሮ ኬዋ ሕፍዘት ማይ ወትርበት እት ኩለን እዳራት ደዋይሕ ትሰርገል ክም ህሌት፣ አስክላሄ 14 ኪሎ ሜትር አክርት ወዝያድ 2 ኪሎ ሜትር ሙክዓብ አሸረዓት ክምሰል ሸቃ እሙር ሀላ። ሓይሳም መተቕብለትና ሓቆላ መትዓደይት ኣኽባር ካርጅ። ሕኩመት ሊብያ እት መዲነት ትሪፖሊ ወድዋራ ህጁም እግል ልብጠር ገብእ ለጸንሐ እድንያይ ህድግ ክምሰል አንሰሓበት ምኑ አተመረት። ለሕኩመት እሊ ትሸርሕ ለህሌት ሙሰላሒን መትቃወመት እት ዮም 18 ፌብራይር እት ሚነት ትሪፖሊ ለወደው ህጁም ሐዲስ ሐቆ ለርኤቱ። እበ ህጁም እት መምተለካት ከሳር እቅትሳድ ወእጅትማዕየት ክም አጅራ ለሐበረት ሕኩመት ሊብያ፣ ሕድ ለትሸብህ በሊስ ክምሰል ተህይብ ሕዝርት ህሌት። እት ፍንገ ዴሽ ሕኩመት ሊብያ ወመትቃወመት እት መዲነት ትሪፖሊ ገብእ ለሀለ ሐርብ እግል አብጠሮት፣ እብ መነዘመት ምጅልስ ቅራን ለትነዘመ ህድግ እት መዲነት ጀኔቫ ገብእ ክምሰል ጸንሐ፣ ወለጅህድ እግል ለአተላለ ክምሰልቱ እት ልሸረሕ ጻንሕ ቱ። ምናተ ሕኩመት ሊብያ እት ሚነት ትሪፖሊ ለገብአ ህጁም ምስዳር በሊስ እንዴ ኢትነስእ እተ ህድግ ክምሰል ኢተቀብል እት እምርት ህሌት። እብሊ ህዬ ሓለት መዲነት ትሪፖሊ ዝያድ እግል ትትኬለም ክምሰል ቀድር ለባካት ምን ቅሩብ ለደሉ መተቅብለት ለሐብሮም። ርኢስ አፍጋኒስታን አሽረፍ ቃኒ እተ ለሐልፈ ወርሕ ሴፕተምበር ናይ ሰነት 2019 እታ ለገብአ ወነቲጀቱ ማሌ ዮም 18 ፌብራይር እብ ነያረት ለትነሸረት ሕርያን ረአሰት እግል ካልእ መረት ክምሰል ተዐወተ እታ ተዐለነ። ርኢስ አሽረፍ ቃኒ ዲበ ሕርያን 50.6 ምእታይት ሶት ክም ረክበ ምፈወድየት ሕርያን ናይለ ዐድ ምንመ ተሐብር፣ ለአግደ መጃግራዩ ለዐለ ዐብደለ ዐብደለ ላኪን እግለ ነቲጀት እንደ ነክረ ህቱ ክምሰል ተዐወታ እት ልትከሐድ ጻንሕ ቱ። ምፈወድየት ሕርያን አፍጋኒስታን ዐብደለ ዐብደለ እተ ሕርያን 39.5 ምእታይት ሶት ክም ረክበ ዲብ ሸርሕ ጻንሕ ቱ። ምናተ ለነቲጀት ምን ቃኑን በረ ወዲብ ዲሞቅራጥየት ናይለ ዐድ መደረት ለሰብብ ተ ዲብ ልብል ለሸርሐየ ዐብደለ ዐብደለ፣ ሕኩመት እግል ለአስስ ክምሰል ተሐበረ። እብሊ ህዬ እተ ዐድ ረብሸት ሕርያን እግል ኢትምጸእ ለሓለት ምን ቅሩብ ለደሉ ጀሀት ፈርሆ። ፍገሪት ናይለ እት ዮም 28 ሴፕተምበር ናይ ሰነት 2019 ለገብአ ሕርያን ረብሸት እግል ኢትሰብብ እንደ ትፈርሀ እክርት ክምሰል ጸንሐት ልትአመር። እት አፍጋኒስታን ግረ ሰነት 2001 እት ክል ሰነት እተ ለገብአ አርበዕ ሕርያን ረአሰት ረብሸት ሸዐብ ክም ቀንጸት ተቃሪር ለአፍህሞ። ሓይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።